ວກຊິບວດກໍຕຽມຕົວ 4 ໂມງຈັກໜ້ອຍ 4 ໂມງກວ່າໆ ເຮົາກໍອອກໄດ້ແລ້ວ ເພາະວ່າຕອນນັ້ນເພິ່ນນັດບ່າຍ ເພິ່ນນັດບ່າຍ ບາດນີ້ເພິ່ນມີນິມົນງານເພິ່ນອັນໃດອັນໜຶ່ງ ກໍເລີຍຕ້ອງຍົນເວລາເຂົ້າໃຫ້ມັນໂດຍປະມານ 5 ໂມງ ໂດຍປະມານ 5 ໂມງ 4 ໂມງກວ່າເຮົາກໍອອກລະ ອອກຈາກວັດນີ້ແຫຼະ. ພວກຊິບວດທັງເບິດຫົກຄົນ. ການບວດກໍເປັນຂອງໄດ້ຍາກ ເຮັດໄດ້ຍາກຢູ່ດອກ ກວ່າຊິສະຫຼະຄວາມເປັນຫ່ວງຕ່າງໆອອກມາຈາກຄອບຄົວນະ ສະຫຼະ ຄືຕ້ອງຂືນໃຈ ຂັດໃຈ ຂົ່ມໃຈ ຕັດໃຈອອກມາເຕັມທີ່ຢູ່ເດ້. ບໍ່ທັນໄດ້ຕັດໄດ້ຈິງໆດອກ ຄຳວ່າຕັດນະເປັນຄຳຂົ່ມຊື່ໆດອກ. ທີ່ຈິງກໍຄືບໍ່ໃຫ້ຕາເຫັນ ບໍ່ໃຫ້ຫູໄດ້ຍິນຢູ່ໃນເລື່ອງລາວນັ້ນຊື່ດອກ ແຕ່ວ່າໃຈກໍຢູ່ນຳຫັ້ນແຫຼະ. ບາງພວກກາຍຢູ່ໃນວັດ ໃຈຢູ່ໃນບ້ານ, ບາງພວກກາຍຢູ່ບ້ານ ໃຈຢູ່ໃນວັດ. ຈັ່ງວ່າການບວດເຮັດໄດ້ຍາກຢູ່ ບໍ່ໄດ້ງ່າຍ. ມັນຊິຫ່ວງໄປເບິດ ຈຸກໆຈິກໆ ມັນຊິມີເຫດຜົນເບິດນັ້ນແຫຼະ. ມີແນວລັງ ມີແນວດຶງ ມີແນວ ອັນນັ້ນບໍ່ທັນແລ້ວ ອັນນີ້ບໍ່ທັນແລ້ວ ອັນນັ້ນກ່ອນໜ້າ ອັນນີ້ກ່ອນໜ້າ ນັ້ນແຫຼະ ບໍ່ແມ່ນງ່າຍເດີ. ແຕ່ວ່າກໍດີຢູ່ຢ່າງນັ້ນ ກໍຄືເຮົາໄດ້ເຮັດມະຫາທານ ຫຼືມະຫາກຸສົນອັນໜຶ່ງທີ່ຮຽກວ່າ ແມ່ນໃຈເຮົາຍັງຊິຢາກຂ້າຢູ່ ແຕ່ວ່າກາຍເຮົາບໍ່ຂ້າ ຮຽກວ່າໃຫ້ທານກັບໝູ່ຊີວິດສັດ. ປົກກະຕິເຮົາເຄີຍຂ້າປູຂ້າປາ ເປັດ ໄກ່ ຍຸງ ຫອຍ ກຸ້ງ ຫອຍແຄງ ມະແລງພູ່ ຫຍັງກໍວ່າໄປ. ແຕ່ວ່າບາດນີ້ກາຍເຮົາບໍ່ໄປຂ້າ ໃຈເຮົາອາດຈະມີຢູ່ກໍໄດ້. ນັ້ນແຫຼະ ເລີຍເອີ້ນວ່າມັນເປັນການໃຫ້ມະຫາທານໃຫຍ່ ຄືສິນຫ້ານັ້ນເອງ. ບໍ່ຂ້າສັດ ບໍ່ລັກ ບໍ່ປະພຶດຜິດ ຂົ່ມຂືນໃຈໃຜ ບໍ່ຂົ່ມເຫງໃຈໃຜພ້ອມ ທາງກາຍພ້ອມ ນັ້ນແຫຼະ ໄມ່ໂກຫົກໃຫ້ຜູ້ໃດຜູ້ໜຶ່ງເສຍຊີວິດຊັບສິນທັງຄົນແລະສັດ ບໍ່ດື່ມສຸລາເມໄລ ແລະ ອອກຈາກຂອງມຶນເມົາ ຂອງທຳໃຫ້ເສຍສະຕິ. ນີ້ເລີຍເປັນມະຫາທານອັນຍິ່ງໃຫຍ່ແລ້ວ ສຳລັບພິກສຸນັກບວດ. ບໍ່ໄດ້ວ່າແຕ່ເຮົາຊິ ເວລາທຳບຸນນັ້ນນີ້ ບໍ່ມີຂອງທານ ຈະໄປວ່າທານແລ້ວ ທານຊີວິດສັດແລ້ວ ທານນີ້ກໍໄດ້ເປັນສ່ວນໜຶ່ງແລ້ວ. ບັນລຸຫຍັງບໍ່ບັນລຸຫຍັງກໍຊ່າງມັນເຖາະ ຢ່າງໜ້ອຍໆ ເຮົາກໍ ໃນຂະນະທີ່ເຮົາຢູ່ໃນຄາບຜ້າເຫຼືອງຫັ້ນນະ ທີ່ເຮົາບໍ່ໄປເຮັດຜິດໃນສິນຫ້ານີ້ ມັນກໍໄດ້ເຕັມໆແລ້ວລະ ເຕັມໆແລ້ວ. ກວ່າຊິຜິດສິນຫ້າໄດ້ ມັນກໍພໍແຮງຢູ່ດອກ ມັນບໍ່ແມ່ນງ່າຍໆດອກ. ອົງປະກອບໃນການຜິດສິນຫ້າ ຢ່າງຂ້າສັດຈັ່ງຊີ້ ຮູ້ວ່າສັດນັ້ນມີຊີວິດຢູ່ ຈົງໃຈທີ່ຈະຂ້າ ພະຍາຍາມຂ້າ ຂ້າໃຫ້ຕາຍ ຮູ້ວ່າຕາຍແລ້ວກໍເກີດຄວາມສະໃຈ ຫຼືພໍໃຈ ນັ້ນຈັ່ງຊິຜິດ. ບໍ່ແມ່ນຜິດງ່າຍໆປານນັ້ນດອກ. ກໍທຽບເອົາຢ່າງອື່ນໆ ຫຼາຍໆຢ່າງ ຢ່າງຫ້າຂໍ້ນີ້ກໍດີ. ນັ້ນແຫຼະ ຫຼົງຕົບຍຸງ ຫຼືວ່າໂດຍຄວາມຄຸ້ນຊິນ ປະຕິກິລິຍາເອຟເຟັກ ເວລາຍຸງກັດປັບ ມັນມືໄປກ່ອນປັບ ຕາຍຈັ່ງຊີ້ ກໍບໍ່ໄດ້ເອີ້ນວ່າຂ້າ. ນັ້ນແຫຼະ ບໍ່ໄດ້ມີເຈດຕະນາ ບໍ່ໄດ້ຈົງໃຈ ບໍ່ໄດ້ຕັ້ງໃຈຫັ້ນນະ ມັນບໍ່ໄດ້ຜິດດອກ. ຢ່າງໜ້ອຍພວກນັກບວດມັນກະ ສິນຫ້າກະດີຢູ່ ບໍລິສຸດດີຢູ່ ໂດຍທາງກາຍ ແຕ່ວ່າໂດຍທາງໃຈອາດຊິຄິດຢູ່ ແຕ່ວ່າກະຢ່າງວ່ານັ້ນລະ ມັນກະບໍ່ແມ່ນຜິດເອົາເລີຍທີດຽວດອກ ກະຊິນິດໆໜ້ອຍໆ ໃນການຂຸ່ນມົວໝຸ່ນໝອງ. ງູເຂົ້າກຸຕິ ຢາກຂ້າ ໃຈມັນຢາກຂ້າ ຂີ້ເຂັບແມງງອດ ຕະຂາບມັນແຫຼະ ຂີ້ເຂັບກໍເລີຍ ໝູ່ນີ້ແຫຼະ ແມງປ່ອງໝູ່ນີ້ແຫຼະ ຢາກຂ້າ ໃຈນີ້ຢາກຂ້າ ແຕ່ວ່າມັນກໍຂຸ່ນມົວນິດໜ້ອຍຊື່ໆດອກ ບໍ່ທັນໄດ້ເຖິງກັບຂ້າ. ນັ້ນແຫຼະ ຢ່າງໜ້ອຍເຮົາກະເຂົ້າມາກະສັ່ງສົມສິ່ງທີ່ເປັນກຸສົນ ທຳຈິດໃຫ້ຂາວຮອບ ປອດຈາກຄວາມກັງວົນເຮົາຮ້ອນ ປອດຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ ໃນຊ່ວງໜຶ່ງໄລຍະໜຶ່ງ. ຈົ່ງວ່າທຳຈິດໃຫ້ຂາວຮອບ ປອດຈາກອະກຸສົນທັງປວງນະ. ຂາວຮອບກໍສະແດງວ່າມັນມີແຕ່ກຸສົນ ມັນມີແຕ່ຄວາມສະຫງົບໃນຫັ້ນແຫຼະ. ນັ້ນແຫຼະ ບໍ່ແມ່ນວ່າມັນບໍ່ມີອານິສົງມາກ ມັນມີອານິສົງມາກທັງນັ້ນແຫຼະ. ອີກຢ່າງໜຶ່ງ ອານິສົງທີ່ມາກທີ່ພວກເຮົາອາດຈະຄາດບໍ່ເຖິງ ຄື ຄືການສືບສາສະນະຄຳສອນໂດຍສາສະນະບຸກຄົນ, ບຸກຄົນຜູ້ສືບຕໍ່ຄຳສອນຂອງພະພຸດທະເຈົ້າ, ສືບຕໍ່ທຳ, ຮັບໃຊ້ທຳ, ສົ່ງຕໍ່ທຳ. ຢ່າງໜ້ອຍໆ ການສົ່ງຕໍ່ແມ່ນເຮົາຊິບໍ່ເຂົ້າໃຈທຳມະ ຫຼື ບໍ່ໄດ້ຈົດຈຳຄຳສອນແຕກສານ ຮູ້ຄວາມໝາຍເປັນຢ່າງດີກໍຊ່າງ, ແຕ່ວ່ານີ້ ການສືບສາສະໜາທີ່ເຫັນໆເລີຍຄືການບວດນັ້ນເອງ. ຖ້າບໍ່ມີພິກສຸນັກບວດ ມັນບໍ່ມາຮອດພີ້ເດ້. ຖ້າບໍ່ມີພິກສຸນັກບວດ ວັດວາອາຮາມກໍເກີດບໍ່ໄດ້, ເຈດີກໍເກີດບໍ່ໄດ້, ພຸດທະຮູບ ຫຼື ທຸສະເຈດີທັງຫຼາຍ ອັນເປັນເຄື່ອງສັນຍະລັກຂອງພະພຸດທະເຈົ້າເກີດບໍ່ໄດ້, ບໍ່ມີຜູ້ຮັກສາ, ບໍ່ມີຜູ້ບອກ. ນີ້ແຫຼະ ຈັ່ງວ່າມັນມີອານິສົງມາກຢູ່ ທີ່ເພິ່ນວ່າ ຖ້າວ່າຕັ້ງໃຈບວດນະ ໂດຍສັດທາ ຕັ້ງໃຈບວດໂດຍສັດທາ ມີອານິສົງເຖິງ 60 ກັບ. ເຮົາຊິບໍ່ໄປຕົກທຸກໄດ້ຍາກອີ່ຫຍັງເລີຍ ແລ້ວກໍເກີດ ແມ່ນຊິມີການເກີດ ກໍເກີດວຽນວ່າຍຢູ່ໃນຄຳວ່າ ສະໄໝການໃດທີ່ພະພຸດທະເຈົ້າອຸບັດຂຶ້ນເທົ່ານັ້ນ. ການໃດທີ່ບໍ່ມີພຸດທະເຈົ້າອຸບັດຂຶ້ນ ຊິບໍ່ເກີດພວກນີ້. ນີ້ຄືບຸນກຸສົນອັນເປັນບຸນຍະລິດອັນໜຶ່ງ ທີ່ມັນຊິເປັນໄປຂອງມັນເອງ. ຄົນທີ່ເກີດວຽນວ່າຍໃນພຸດທະສາສະໜານັ້ນລະ ມັນມີໂອກາດບັນລຸໄດ້ໄວໆເດ້. ບາງຊ່ວງບາງກັບ ມັນບໍ່ມີພະພຸດທະເຈົ້າເກີດເດ້. ສັດໂລກກໍຢູ່ແບບຫາກິນແຍ່ງຊິງກັນຢ່າງບໍ່ມີຄຸນນະທຳ ພໍໄດ້ປະປົນຈັກໜ່ອຍພຸ້ນລະ. ນັ້ນແຫຼະ ຄຳວ່າມັກ ຄຳວ່ານິບພານຈັ່ງຊີ້ ຈັກຊິໄປສະແດງໃຜ ຈັກຊິເອົາຜູ້ໃດມາເປັນປະຈັກພະຍານວ່າ ພຸດທັງ ທຳມັງ ສັງຄັງ ຫຼື ພະພຸດ ພະທຳ ພະສົງ ຊິໃຫ້ຫຼຽວຫາພະສົງກໍບໍ່ມີ ກໍເວົ້າບໍ່ໄດ້ ເພາະວ່າມັນບໍ່ມີຕົວຢ່າງ ເວົ້າບໍ່ໄດ້ເດ້. ນັ້ນແຫຼະ ວ່າເມື່ອມີພຸດທະເຈົ້າສະແດງເກີດຂຶ້ນແລ້ວ ພະພຸດທະເຈົ້າເປັນຜູ້ນຳຄວາມຈິງອອກມາສະແດງ ມີຜູ້ສັດທາ ແລະ ປະຕິບັດຕາມຈົນເກີດເປັນພະສົງ. ພະສົງນັ້ນແຫຼະເປັນປະຈັກພະຍານຂອງທຳຂອງພະພຸດທະເຈົ້າພ້ອມ ຈຶ່ງມີການຮັກສາໄວ້ຊຶ່ງສະຖານທີ່ປະສູດ ຕັດສະຮູ້ ສະແດງທຳເທດສະໜາ ປະລິນິບພານ ຕະຫຼອດທັງສະຖານທີ່ສະແດງອິດທິປາຕິຫານຕ່າງໆ ຈັ່ງຊີ້ ຢ່າງເຊັ່ນ ການສະເດັດຂຶ້ນສູ່ດາວະດຶງ ຫຼື ການລົງຈາກດາວະດຶງ ຈັ່ງຊີ້. ນັ້ນແຫຼະ ຈັ່ງວ່າ ຄົນຜູ້ດຽວ ຍັງຄວາມສະຫວ່າງໃຫ້ແຈ້ງທົ່ວຈັກກະວານ ຄືພະພຸດທະເຈົ້າ ແລ້ວກໍແສນໂກດຈັກກະວານອີກ ຫຼື ເລີຍນັ້ນໄປອີກກໍໄດ້. ຕໍ່ມາຜູ້ທີ່ສືບທຳຄຳສອນພະພຸດທະເຈົ້າ ຄືພະສາວົກທັງຫຼາຍນີ້ ກໍຄົນຜູ້ດຽວ ກໍສາມາດທີ່ຊິນຳທຳອັນນັ້ນມາຮອງຮັບກັບໝູ່ມະຫາຊົນທັງຫຼາຍ ໃຫ້ເກີດຄວາມສັດທາ ຮັກສາພຸດທະສາສະໜາໂດຍໃຊ້ກາຍະສັກຂີ ເນຍ ກາຍນີ້ເປັນສັກຂີພະຍານວ່າເປັນຜູ້ສືບທຳຄຳສອນພຸດທະເຈົ້າ ໂດຍອາໄສກາຍ ກາຍະສັກຂີລະ ອັນນີ້ ບວດນີ້ເປັນສັກຂີ ເປັນພະຍານໃຫ້ວ່ານີ້ພຸດທະເຈົ້າມີ ເຮົາບໍ່ເຄີຍເຫັນ ກໍສືບທອດວ່າເຮົາເອົາຕົວຢ່າງມາຈາກໃສ ນັ້ນແຫຼະ. ຄືຢ່າງຄົນໄມ່ເຊື່ອຖ້າໄມ່ເຫັນ ຖ້າເຮົາຖາມ ຖ້າວ່າໄມ່ເຊື່ອ ຖ້າເຮົາໄມ່ເຫັນ ພິສູດໄມ່ໄດ້. ຄົນບາງຄົນເກີດມາກໍບໍ່ເຄີຍເຫັນໜ້າພໍ່ເຈົ້າຂອງເອງ ແມ່ເຈົ້າຂອງເອງ ຈື່ບໍ່ໄດ້. ບາງຄົນກໍບໍ່ເຄີຍເຫັນຕາກັບຍາຍ ຫຼື ປູ່ກັບຍ່າ, ບາງຄົນບໍ່ເຄີຍເຫັນປູ່ຂອງປູ່ຂອງປູ່ໄປເລື້ອຍ. ແລ້ວສະແດງວ່າບໍ່ມີຕິ ຖ້າວ່າໄມ່ເຊື່ອ ແໝ ມັນກໍມີຫຼັກຂອງມັນຢູ່ນະ. ອັນນີ້ກໍເໝືອນກັນ ບໍ່ເຊື່ອດອກວ່າເຫັນພະພຸດທະເຈົ້າ ກໍນີ້ເດ້ ລູກເພິ່ນກໍເດ້ ໝູ່ພະສົງນີ້ເດ້ຊັ້ນ ກາຍະສັກຂີນີ້ເດ້ ກາຍະສັກຂີ ເຂົາໄປເປັນທຳມານຸສາລີ ເຂົາເອົາທຳເດ້ ເປັນອະນຸສອນສະຖານຢູ່ໃນພາຍໃຈຂອງເຂົາ. ເມື່ອມີທຳມານຸສາລີ ແລະ ກາຍະສັກຂີ ມີຄວາມເຊື່ອໝັ້ນຕາມຄວາມເປັນຈິງແລ້ວ ກໍບວດເປັນສັກຂີພະຍານໃຫ້ເພິ່ນຕົວະ. ນັ້ນແຫຼະ ຈັ່ງວ່າເປັນຂອງເຮັດໄດ້ຍາກຢູ່ ແມ່ນຊິເດືອນໜຶ່ງ ແມ່ນຊິ 3 ເດືອນ ແມ່ນຊິປີ ຫຼືບໍ່ໄປຕະຫຼອດກໍຊ່າງ ແຕ່ວ່າກາຍະສັກຂີນັ້ນຍັງພໍມີອານິສົງເໝືອນເດີມ ບວດໂດຍສັດທາ. ຕ້ອງເຂົ້າໃຈຄຳວ່າສັດທາເດ້ ມີຄວາມເຊື່ອໝັ້ນຕາມຄວາມເປັນຈິງວ່າຄຳສອນພຸດທະເຈົ້າສາມາດທີ່ຈະນຳທາງໃຫ້ເຮົາ ກ້າວເດີນຕາມ ແລະ ຫຼຸດພົ້ນຈາກຄວາມເກີດແກ່ເຈັບຕາຍໄດ້ນະ. ຈຶ່ງວ່ານີ້ ເມື່ອທຳມານຸສາລີ ທຳສະຖິດຢູ່ໃນຫົວໃຈແລ້ວ ແຕ່ວ່າດ້ວຍອະກຸສົນລະກຳ ຫຼື ກຸສົນລະກຳບາງຢ່າງ ບີບຣັ້ນຟັນແທງ ບໍ່ອາດສາມາດທີ່ອອກບວດໄດ້ ແຕ່ວ່າໃຈເຮົານີ້ລະລຶກນຶກເຖິງພຸດທຳສົງ. ເມື່ອມີຈັງຫວະໄດ້ບວດ ບວດເຂົ້າມາເປັນກາຍະສັກຂີ ເອົາກາຍຕົວເອງເປັນສັກຂີພະຍານ ແມ່ນຊິມາກຊິໜ້ອຍ ອາທິດໜຶ່ງ ເດືອນໜຶ່ງ ປີໜຶ່ງກໍຊ່າງ ບໍ່ວ່າກັນ. ອັນນີ້ ສະໄໝການກ່ອນຊິພູດເຖິງການບວດ ພະພຸດທະເຈົ້າເຮົາກໍເຄີຍບວດເຖິງເຈັດຄັ້ງ ແລະ ແປດຄັ້ງ ຄັ້ງທີແປດຈຶ່ງມາສຶກເດ້ລະ ກໍມີເດ້. ແຕ່ວ່າໃນຕຳລາວ່າບວດເຖິງເຈັດຄັ້ງກໍມີ. ຊິມາວ່າຫຍັງ ມາເວົ້າລໍ້ລຽນກັນ ຊາຍສາມໂບດ ສີ່ໂບດນະ. ພະເຈົ້າເຮົາກໍເຄີຍບວດຄັ້ງທີແປດມາສຶກ. ທີແລກມັນເປັນຫຍັງ ບວດຫວງເມລັດພັນຜັກກາດ ເມລັດໃນໝາກງາ ພືດພັນທັນຍາອາຫານ ກັບໝາກຈົກຫ້ຽນໆໜຶ່ງ ອັນໜຶ່ງ ຫວງ. ເຖິງລະດູທຳກະເສດຈົບແລ້ວກໍເຂົ້າໄປບວດນະ ຈົບແລ້ວບວດ. ເຖິງລະດູນີ້ ຄວາມເຄີຍຊິນ ເຖິງລະດູວ່າຝົນຕົກມາແລ້ວ ກໍອອກມາປູກຜັກໃໝ່ ທ່ຽວບວດທ່ຽວສຶກຢູ່ຈັ່ງຊັ້ນເຖິງເຈັດຄັ້ງ. ຄັ້ງທີແປດນະ ຄັ້ງທີແປດ ກໍຊິເອົາຂອງໄປເກັບເໝືອນເດີມນັ້ນແຫຼະ. ແຕ່ວ່າມີຄັ້ງໜຶ່ງ ໝູ່ກຸ່ມພະລາຊາລົບຊະນະມາແລ້ວ ມານັ່ງພັກຜ່ອນຢູ່ ແຕ່ວ່າຊາຍຄົນນີ້ນີ້ ໂພທິສັດເຮົານີ້ ເຮົານີ້ທ່ຽວເຂົ້າທ່ຽວອອກ ເພາະວ່າເຮົານີ້ມີສິ່ງໜຶ່ງທີ່ຫວງເອົາໄວ້ ມີສິ່ງໜຶ່ງທີ່ເຮົາເປັນຫ່ວງເຫຼືອເກີນ. ສະນັ້ນມື້ນີ້ເຮົາຕ້ອງກຳຈັດມັນ ຟາດໝາກຈົກຫ້ຽນນັ້ນລົງໄປກາງຫ້ວຍໜອງນ້ຳ ລົງໄປກາງລຳທານແຫ່ງໜຶ່ງທີ່ນ້ຳໄຫຼຊ່ຽວນັ້ນແຫຼະ. ກໍຟາດພວກເມລັດໃນຜັກກາດ ຕະຫຼອດທັງພືດພັນທັນຍາອາຫານ ຫຍັງເປັນໜໍ່ແນວມັນນະ ເອົາຖິ້ມ ເອົາພັນມັນຖິ້ມ. ອາໄສໃນຂະນະທີ່ນ້ຳມັນກະເຊັນກະຊາຍຂຶ້ນມາ ອາໄສກະສິນນ້ຳເຂົ້າສູ່ຊານໄດ້. ນັ້ນແຫຼະ ໃນມື້ນັ້ນແຫຼະກໍສຳເລັດສະມາບັດ 8 ອະພິນຍາ 5 ຊິຕັງເມ ຊິຕັງເມ ເຮົາຊະນະແລ້ວ ເຮົາຊະນະແລ້ວ. ພະລາຊາກໍເກີດຄວາມຕື່ນເຕັ້ນຕົກໃຈ ລຸກປຶບປັບຂຶ້ນມາ ໄປຖາມມັນເບິ່ງດູ ບັກນັ້ນມັນຊະນະຫຍັງ? ເຮົາຫາກໍຊະນະມາ ເຮົາຄືບໍ່ໄດ້ຮ້ອງໂຮ? ກໍຈັ່ງວ່າຊະນະຄວາມຕະໜີ່ ຊະນະຄວາມຫວງແຫນ ຊະນະວ່ານັ້ນເປັນຂອງເຮົາ. ຂ້າພະເຈົ້າໄດ້ຊະນະໃຈຕົວເອງຕ່າງຫາກ ບໍ່ໄດ້ໄປຊະນະຜູ້ອື່ນດອກ. ຂຶ້ນຊື່ວ່າຊະນະກິເລດໃນໃຈຕົນ ຊະນະຄວາມຫວງແຫນໃນໃຈຕົນ ຊະນະຄວາມວ່ານັ້ນເປັນຂອງເຮົາ ນີ້ເປັນຂອງເຮົາ ນີ້ຄືຂຶ້ນຊື່ວ່າຊະນະໃນວັດຕະສົງສານນັ້ນ. ແຕ່ວ່າພວກທ່ານຊະນະແລ້ວນະ ຈະຕ້ອງກັບມາແພ້ອີກ. ຂຶ້ນຊື່ວ່າຄົນທີ່ຊະນະແລ້ວ ບຸກຄົນຜູ້ພ່າຍແພ້ຈະໄມ່ກໍ່ຄວາມອາຄາດສາດສັດຕູ ຊິບໍ່ກັບມາເອົາຄືນນະ ເປັນໄມ່ມີນະ. ເຂົາໄດ້ຟັງທຳນີ້ເລິກເຊິ່ງ ເລີຍບວດເຖິງເຈັດປະເທດພຸ້ນລະ ບວດນຳເພິ່ນນັ້ນແຫຼະ ເຈັດເມືອງ ເຈັດປະເທດນັ້ນແຫຼະ ກໍອາໄສທຳມະ. ນັ້ນ ຊ່ວງຍຸກນັ້ນບໍ່ມີພະພຸດທະເຈົ້າເດ້ ແຕ່ເຂົາເຈົ້າບວດເປັນລືສີ ເປັນຜູ້ບຳເພັນນັກພົດ ນັ້ນແຫຼະ ກໍສັ່ງສົມມາຈັ່ງຊັ້ນ ກວ່າຊິມາເຖິງໝ່ອງນີ້. ພວກເຮົາໄດ້ອາໄສປັນຍາຂອງພະພຸດທະເຈົ້າ ສັ່ງສອນຄຳວ່າອະນິດຈັງ ທຸກຂັງ ອະນັດຕາ. ຍອດແຫ່ງການພິຈາລະນາທັງເບິດ ແມ່ນຫຍັງຊິເກີດຂຶ້ນກໍຊ່າງ ຢູ່ທີ່ອະນິດຈັງ ທຸກຂັງ ອະນັດຕາ ຢູ່ທີ່ຄວາມເກີດ ຢູ່ທີ່ຄວາມດັບ. ເຮົາບວດມານີ້ ອາໄສຍອດຂອງເພິ່ນເລີຍ. ຕະກີ້ເຂົາເຈົ້າຍຶດໃນຊານ ຍຶດໃນສະມາທິ ຍຶດໃນຄວາມສະຫງົບ ຍຶດໃນຄວາມວ່າງ. ບັດນີ້ເຮົາອາໄສຄວາມວ່າງນັ້ນແຫຼະ ແຕ່ວ່າໃຫ້ເຫັນມັນ ເຫັນວ່າມັນເປັນຂອງບໍ່ທ່ຽງ ບໍ່ຈີລັງຢັ້ງຢືນ ເຫັນແຄ່ຄວາມເກີດ ເຫັນແຄ່ຄວາມດັບ. ການປະຕິບັດທັງເບິດ ເອົາງ່າຍໆ ລັດສັ້ນໆ ແຕ່ລະຄົນ ລົມຫາຍໃຈ ຢູ່ກັບລົມຫາຍໃຈ ຊິເວົ້າອານາປານະສະຕິນັ້ນແຫຼະ. ຖ້າບຸກຄົນຜູ້ທຳໃຫ້ບ່ອຍ ຜູ້ທຳໃຫ້ມາກ ຜູ້ທຳໃຫ້ຊິນ ເພິ່ງຫວັງຜົນໄດ້. ບຸກຄົນທີ່ມີສະຕິບໍ່ຂາດຕໍ່ເນື່ອງພາຍໃນ 7 ມື້ ລົມຫາຍໃຈກັບສະຕິນີ້ຮູ້ເລື່ອງກັນຢູ່ຕະຫຼອດ ຮູ້ສຶກໂຕຢູ່ຕະຫຼອດນີ້ 7 ມື້ກໍສາມາດໄດ້ອະລະຫັນຕະຜົນໄດ້. ນີ້ຢ່າງເລັວ ຢ່າງຍິ່ງยวດ ຢ່າງຕັດໃຈ ພວກນີ້ໂສຕາຍ. ພວກນີ້ຊິເປັນຈັ່ງຊີ້ ຄືຢ່າໃຫ້ມັນຂາດເດ້ ຂາດເມື່ອໃດກໍຕັ້ງໃໝ່ເມື່ອນັ້ນ. ເພິ່ນກໍເລີຍວ່າປານກາງ 7 ເດືອນ ຢ່າງຊ້າ ປັນຍາອ່ອນ ຢ່າງຊ້າ 7 ປີ ນັ້ນແຫຼະ. ວ່າເຮົາເນັ້ນລົມຫາຍໃຈເຂົ້າອອກ ທຳຄວາມຮູ້ສຶກໂຕຢູ່ພຽງແຄ່ກັບລົມຫາຍໃຈເຂົ້າອອກ. ເຮັດຢູ່ຈັ່ງຊັ້ນ ສຳລັບຜູ້ຫວັງ ມີສັດທາ ຈົນສັດທາມີກຳລັງ ມີກຳລັງແລ້ວເຮັດຢູ່ຈັ່ງຊັ້ນ ເຮັດໄປເລື້ອຍ ເຮັດໄປເລື້ອຍ ມັນບໍ່ໄດ້ 7 ມື້ ມັນກໍຕ້ອງໄດ້ 7 ເດືອນ ມັນບໍ່ໄດ້ 7 ເດືອນ ມັນກໍຕ້ອງບໍ່ເກີນ 7 ປີອີກ ເຮັດໄປ ບໍ່ຕ້ອງໄປຫາວິທີອື່ນອີກດອກ. ແມ່ນກຳມະຖານ 40 ຢ່າງ ລວມຕັ້ງແຕ່ອະນຸສະຕິ 10 ອະສຸພະ 10 ກະສິນ 10 ອາຫາເລປະຕິກູນສັນຍາ ຮູປະຊານ ອະຮູປະຊານ ສີ່ ຕະຫຼອດທັງເມດຕາ ພົມວິຫານອີກອັນໜຶ່ງ ເປັນ 40 ຢ່າງ ລ້ວນແລ້ວແຕ່ເປັນນ້ອງຂອງອານາປານະສະຕິເບິດ. ນັ້ນເປັນແຄ່ກຸສະໂລບາຍ ເປັນເຄື່ອງຂົ່ມຊື່ໆເດ້. ອັນອື່ນໆທີ່ເຫັນມາ ດີບໍ່ດີມັນໄຫຼໄປຕາມສິ່ງທີ່ຮູ້ທີ່ເຫັນໂດຍພາຍນອກ ພາຍນອກ. ຈັ່ງວ່າຢູ່ກັບລົມໂລດ ອີ່ຫຍັງເກີດຂຶ້ນກໍຊ່າງ ມັນບໍ່ເກີດແຊ່ຢູ່ຈັ່ງຊັ້ນຕະຫຼອດການເວລາດອກ. ເໝືອນກັນເຮົາເຫັນຜີ ເຫັນສັດນະລົກ ເຫັນເປດ ຫຼືໄດ້ຍິນສຽງ ໄດ້ກິ່ນ ໃນຂະນະຫຍັງກະຈ່າງ ຢ່ານຳມັນເຂົ້າມາຄິດ ແຄ່ນີ້ ຢູ່ກັບລົມນັ້ນແຫຼະ. ຮ່າງກາຍຊິສັ່ນ ຊິໂຍກ ຊິຂົນລຸກຂົນພອງ ສະຫຍອງກ້າວ ຊິປື້ມຈິດ ຊິນ້ຳຕາໄຫຼ ຊິລອຍຂຶ້ນເໝືອນອີ່ຫຍັງດຶງຂຶ້ນຂ້າງບົນກະຊ່າງມັນ ຢູ່ກັບລົມຢ່າງດຽວ. ນັ້ນເປັນແຄ່ອາການ ຫຼື ສະພາວະຄວາມຮູ້ສຶກອັນໜຶ່ງທີ່ເກີດຂຶ້ນ ແຕ່ເຮົາບໍ່ເອົາຄວາມຄິດເຂົ້າໄປແຊກໄປແຊງ ໄປພາມັນ ໄປຫາສະຫຼຸບວ່ານັ້ນຄືອະໄລ ນີ້ຄືອະໄລ ຮ້າຍຫຼືດີນີ້ ມັນກໍເກີດປ່ຽນໄປເລື້ອຍ ປ່ຽນໄປເລື້ອຍ. ແຕ່ຖ້າປັນຍາຍິ່ງຍວດຢ່າງລວດເລັວ ແຄ່ເກີດດັບ ຕອນນັ້ນມັນຊິບໍ່ມີຄວາມຄິດແຊກຊະດ້ວຍຊ້ຳ ບໍ່ມີເລີຍ. ພີ້ ບາດມັນອອກມາແລ້ວ ມັນເຂົ້າໃຈດີແລ້ວ ມັນຖອນຂອງມັນເອງອີກແລ້ວ ມັນເປັນຂອງມັນເອງເລີຍ ຈັ່ງຮູ້ວ່ານັ້ນແຄ່ຄວາມເກີດດັບ ນັ້ນແຫຼະ. ລອງເບິ່ງເທື່ອໜ້າ ເຮັດລອງເບິ່ງ 7 ມື້ ບໍ່ໃຫ້ຂາດແມ້ແຕ່ນິດໜຶ່ງກໍບໍ່ໄດ້ເດ້. ສົມມຸດວ່າຊິຮອດມື້ທີເຈັດ ເຫຼືອອີກແຄ່ 2 ວິນາທີ ຫຼື 1 ວິນາທີ ເຜີສະຕິອອກຈາກລົມນິດດຽວເທົ່ານັ້ນ ໃຫ້ຕັ້ງໃໝ່ ເນີ້ຍ. ຖ້າບໍ່ເຜີຊະເລີຍ ມັນຄົບຮອບຂອງມັນ ມັນຊິເປັນຂອງມັນເອງດອກ. ຫຼັງຈາກນັ້ນຊິເຫັນເອງດອກ. ນັ້ນແຫຼະ. ເອົາ ພໍ.